ສະບາຍດີເດີທຸກຄົນ, ສະບາຍດີ ຊິນຈາວຈາກດານັງທຸກຄົນ. ມື້ນີ້ກົບຈະພາທຸກຄົນມາເບິ່ງໂຮສເທວທີ່ວ່າລາຄາຖືກ ແລະ ສະອາດ 10 ເຕັມ 10 ເລີຍ ບໍ່ຫັກເລີຍ. ແລ້ວຕອນນີ້ເຮົາມາຊື້ນ້ຳດື່ມກ່ອນເນາະ, ຊື້ເບຍກ່ອນ. ເອົາຕ້າ ອັນນີ້ໜ້າຈະເປັນເບຍທີ່ວ່າເຄີຍກິນຢູ່ເມກາບໍ່ວະ? ຈິບແຕ່ສວຍເລີຍເນາະ. ຕອນນີ້ 2 ໂມງເດ້ ເຮົາເຊັກອິນແລ້ວ ດຽວຊິເຂົ້າໄປ. ເມື່ອກີ້ບໍ່ໄດ້ຖ່າຍໃຫ້ທຸກຄົນເບິ່ງ ດຽວຊິເຂົ້າໄປຖ່າຍໂຮສເທວໃຫ້ທຸກຄົນເບິ່ງ. ອາຊາຮິ 30 ປາຍ 34 ເບຍຍີ່ປຸ່ນ 38 ເອົາບັດໄວເຊີ ເອົາດີກ່ອນແລ້ວ ສອງປ໋ອງກ່ອນໄປທະເລທຸກຄົນ. ກິນແລ້ວ ແລ້ວກໍຊິໄປທະເລເນາະ, ແຕ່ວ່າຄລິບນີ້ເປັນຄລິບໂຮສເທວກ່ອນ. ງາມອີ່ຫຼີເດ້ທຸກຄົນ, ແບບກົບນອນຕຽງລຸ່ມເນາະ, ຫ້ອງລຸ່ມເບີ 10 ມີລັອກເກີໃຫ້ຍັດກະເປົາເຂົ້າໄປໄດ້ອີກ ຄັກເລີຍ. ແລ້ວເຮົາຊິໄປຖ່າຍບັນຍາກາດໃຫ້ທຸກຄົນເບິ່ງ. ຜູ້ໃດມາທ່ຽວຢາກຕາມກົບເນາະ, ຄົນໄທ ຄົນລາວ ຢາກມາທ່ຽວລອງເບິ່ງ ມາໝ່ອງນີ້ເລີຍທຸກຄົນ. ອັນນີ້ໂນສະປອນເຊີເນາະ, ແຕ່ເຮົາຢາກແນະນຳ ມັນດີ. ພໍແລ້ວແຫຼະ. ອັນນີ້ຊິໄປກິນຢູ່ໂຮສເທວ, ໜ້າຈະມີໝ່ອງນັ່ງໃຫ້ກິນ. ມັນມີໂຊນນັ່ງເນາະ, ຄິດວ່າເອົາຫຍັງໄປກິນອີກ. ເຫັນບໍ່? ມັນຈະແພງກັບງົບກິນເບຍທຸກຄົນ. ໝ່ອງພັກກະຄືນລະ 150,000 ດົງທຸກຄົນ, 150,000 ດົງ. ດຽວຊິຂຶ້ນເງິນໃຫ້ທຸກຄົນເບິ່ງເນາະ, 150,000 ດົງ. ຖືກຫຼືແພງ ຄອມເມັນມາເບິ່ງທຸກຄົນ. ແຕ່ກົບວ່າຖືກ ແລະ ສະອາດ. ເມື່ອກີ້ນີ້ຊື້ເບຍເບິດໄປສ່ຳນີ້ທຸກຄົນ, ເບຍສອງ ແລ້ວກະເລໜຶ່ງເນາະ, 117 ບາດ 3.5 ດອນທຸກຄົນ, 3 ຢູໂຣເນາະ. ອັນນີ້ໜ້າ ຈຳບໍ່ຜິດໜ້າຈະເປັນເບຍອາເມລິກາເດ້, ອາວຕ້າ ທີ່ວ່າເອື້ອຍໂມນີ້ຊື້ມາໃຫ້ກິນຕອນຢູ່ຮາດຣັອກ. ສຽງທີ່ຄຸ້ນເຄີຍ. ກ່ອນໄປຣີວິວໂຮສເທວ ຂໍຈິບກ່ອນເນາະທຸກຄົນເນາະ, ຢ່າວ່າຂີ້ເມົາເນາະ, ຂີ້ເມົາອີ່ຫຼີລະ. ນຸ້ມເວີຍ. ອາວຕ້າ ສະມູດເທສ ໜ້າຈະເບຍຢູ່ເມກາ ຄິດວ່າ. ເຄີຍກິນເນາະ ແຕ່ບໍ່ຈື່, ຈື່ແຕ່ວ່າເປັນສີນີ້ທຸກຄົນ. ແລ້ວກະອາວຕ້າ ອາວຕ້າອີ່ຫຍັງຈັກຢ່າງແຫຼະ. ອັນນີ້ເຮົາກໍມານັ່ງໜ້າໂຮງແຮມເນາະທຸກຄົນ, ໂຮງແຮມອີ່ຫຍັງບໍ່ຮູ້ລະ. ແມ່ນມານັ່ງກໍນັ່ງກ່ອນ, ຈິບເບົາໆກ່ອນໄປສະວິມມິງ ກ່ອນໄປວ່າຍນ້ຳເນາະທຸກຄົນ. ພາສາລາວກໍໄປລອຍນ້ຳທຸກຄົນ. ຖ້າໄປວ່າຍນ້ຳມັນກໍຈະເປັນຈັ່ງຊີ້. ຕິດຕະຫຼົກນັ້ນລາວ ບໍ່ແມ່ນເນາະທຸກຄົນ. ແຕ່ວ່າໂຮສເທວນີ້ຖືກອີ່ຫຼີໃດ໋, ຄືນລະ 5 ດອນກວ່າທຸກຄົນ. ແລ້ວຢູ່ໃກ້ກ່ອນໝ່ອງກົບຢູ່ມື້ວານ, ບ່ອນກົບຢູ່ມື້ວານນີ້ ດຽວກົບຊິຂຶ້ນວິດີໂອໃຫ້ທຸກຄົນເບິ່ງເນາະ. ເປັນປະມານນີ້ທຸກຄົນ. ດອກໄຟກໍບໍ່ມີຢູ່ໃນ ຫ້ອງນ້ຳກໍບໍ່ສະອາດສ່ຳນີ້. ໂຕນີ້ຫ້ອງນ້ຳສະອາດເລີຍ, ສະອາດເລີຍທຸກຄົນ. ອ່ະ ໄປ ດຽວຊິໄປຣີວິວໃຫ້ທຸກຄົນເບິ່ງ. ໂຮສເທວຄືນລະບໍ່ຮອດ 200 ບາດ, 190 ບາດ ປະມານນີ້ທຸກຄົນ. ຄືນລະ 5 ດອນເນາະ. ຄິດເຫັນຕອນໄປທ່ຽວຢູໂຣບເລີຍ, ຄືນລະ 50 ຢູໂຣຊີ້, ຄືນລະ 50 ດອນຊີ້ນະ. ແບບ ໂອ້ໂຫ ອັນນີ້ຄືນລະຫ້າທຸກຄົນ, ຖືກຫຼາຍ ຖືກຫຼາຍ. ແຕ່ຄັນທຽບກັບຄ່າເງິນເນາະ ລາວກັບຫວຽດ, ໂຮສເທວຢູ່ລາວກໍລາຄາປະມານນີ້ແຫຼະທຸກຄົນ. ໄປເດ້ທຸກຄົນ, ອັນນີ້ບ່ອນກົບພັກເນາະ, ເຂົ້າໄປໃນນີ້. ອັນນີ້ແມັກໂດນັລຢູ່ນີ້ ແລ້ວລ້ຽວໄປປະມານ 200 ແມັດ ທະເລເລີຍ. ໂອ້ໂຫ ຫັ້ນ ຈະລ້ຽວໄປເຫັນທະເລເລີຍນັ້ນ ໃກ້ໆໜຶ່ງ. ເຮົາຍ່າງປົດເກີບໄປເລີຍກໍໄດ້ ເພາະວ່າເຫັນເຂົາເຈົ້າປົດເກີບໄປເນາະ. ນີ້ລົດ ນີ້ແມັກໂດນັລຢູ່ນີ້. ຖືກ ແລະ ຢູ່ກາງເມືອງອີກຫັ້ນນະທຸກຄົນເອີຍ, ສະອາດ. ເອົາ ລາວຖອຍມາ ວ່າໂຄດດີເລີຍນະ. ນີ້ ຕົວນີ້ IKI TAI ນີ້ ໂດມໂຮສເທວ ພະນັກງານກໍເຟຣນລີ. ພະນັກງານກໍເຟຣນລີທຸກຄົນເດ້. ເປັນສາມຊັ້ນຈັ່ງຊີ້. ກົບຢູ່ຊັ້ນສອງເນາະ. ຫ້ອງນ້ຳຈະຢູ່ຊັ້ນລຸ່ມ. ຫ້ອງນ້ຳກໍສະອາດແດ່ ແບ່ງຍິງຊາຍ ຊາຍກໍຈະສາມຫ້ອງອາບ ສອງຫ້ອງຖ່າຍເນາະ. ງາມເລີຍ. ອັນນີ້ກໍຈະເປັນໂດມ. ເຮົາຢູ່ຊັ້ນນີ້ບໍ່ວະ? ເປີດກະແຈກ່ອນທຸກຄົນ. B10. ໂດມ B. ມີໝ່ອງໄວ້ເກີບອີກ ຄັກໆ. ຫ້ອງກົບຢູ່ແຈນນີ້ ຝຣັ່ງເຂົາຈະເຂົ້າໄປ. ນີ້ ມີບ່ອນນັ່ງອັນນີ້ທຸກຄົນ ຕາກເຄື່ອງໄດ້ນີ້ ຕາກສະລິບ ຕາກຫຍັງ. ດາດຟ້າກຳລັງເຮັດເນາະ ຝັ່ງພຸ້ນ ຖືກ ເບິ່ງຂຶ້ນໄປຊັ້ນສາມເບິ່ງ ມີບ່ອນນັ່ງບໍ່ວະ? ອາດຈະມີດາດຟ້ານັ່ງ. ແລ້ວຂຶ້ນໄປຊັ້ນສາມ ພາທຸກຄົນເບິ່ງ. ໂອ້ ກໍຈະມີຕັ່ງນັ່ງຢູ່ນີ້ ລະບຽງ ຕາກເຄື່ອງໄດ້ນີ້. ກໍມີຄົນຕາກຢູ່ ກໍປະມານນີ້ທຸກຄົນ ບໍ່ມີດາດຟ້າເນາະ ເປັນໝ່ອງນັ່ງຄືຊັ້ນສອງ. ຄັກເດ້. ຄັກແຮງ ເບິ່ງວິວ ແລ້ວມັນຢູ່ໃກ້ໆເມືອງນະ ມັນໂອເຄເລີຍນະທຸກຄົນ ຄັກເລີຍ. ມັນກໍບໍ່ໄດ້ເຊຮາຍເຊຫຍັງເນາະທຸກຄົນ. ສ່ວນຫຼາຍຄົນກໍຈະມາຢູ່ດານັງຄືນໜຶ່ງສອງຄືນ ແລ້ວກໍຈະໄປຮອຍອັນເນາະທຸກຄົນ. ກົບກໍຊິໄປຄືກັນ ຮອຍອັນ. ເຮົາກໍມາພັກຢູ່ນີ້ກ່ອນ. ແຕ່ໝ່ອງນີ້ນີ້ກັບມາຊ້ຳແນ່ນອນ ຄັກ ສະອາດ ຫ້ອງນ້ຳສະອາດ ແບບດີນະ ມີສະບູ ມີຢາສະຜົມໃຫ້ ຖືວ່າໂອເຄເລີຍທຸກຄົນ. ຜ້າເຊັດໂຕກໍມີໃຫ້ ປົກກະຕິກົບມາປີກາຍນີ້ ຜ້າເຊັດໂຕບໍ່ມີໃຫ້ ເຈົ້າຕ້ອງເສຍ 20,000 ດອງ ຫຼືວ່າປະມານເກືອບ 1 ດອນ ຄ່າຜ້າເຊັດໂຕກໍ 30 ປາຍບາດ ຄ່າຜ້າເຊັດໂຕ. ແຕ່ອັນນີ້ມີໃຫ້ເລີຍ ມີຄົບເລີຍ ຄັກ. ລັອກເກີກໍມີໃຫ້ ກະແຈມີໃຫ້ອີກເດ້. ນີ້ ອັນນີ້ແມ່ນກະແຈລັອກເກີທຸກຄົນ. ມີອັນນີ້ເກາະ ໃຫ້ເກາະອັນໂສ້ງອີກ. ໂອ້ໂຫ ຫາກໍເປີດໃໝ່ໄດ້ນີ້ ຄັກເລີຍ. ເຕັມ 10 ນີ້ແບບເກີນ 10 ຄັກອີ່ຫຼີ ຄັກເນາະທຸກຄົນເນາະ. ເອົ້າ ຜູ້ໃດມາທ່ຽວກໍແນະນຳໝ່ອງນີ້ແຫຼະທຸກຄົນ. ແລ້ວກົບຊິຂຶ້ນ ຊິແຄປໜ້າຈໍແລ້ວຂຶ້ນໃຫ້ເບິ່ງເນາະ. ແຊບ. ເບຍນີ້ ບັດໄວເຊີ ເວົ້າຫຍັງຫຼາຍເນາະທຸກຄົນເນາະ. ໃຈແທ້ຢາກໄປນັ່ງຈິບເບຍຢູ່ພຸ້ນແຫຼະ ແຕ່ວ່າຈັກໜ້ອຍກ່ອນ ກິນໂຕນີ້ເບິດກ່ອນ. ອັນນັ້ນເຂົາເຈົ້າກໍແປງໝ່ອງພັກເນາະ ໜ້າຈະເປັນຕຶກ ເປັນໂຮງແຮມ ເປັນໂຮສເທວອີ່ຫຍັງ. ເອົ້າ ທຸກຄົນ ຄລິບນີ້ກະປະມານນີ້ເນາະທຸກຄົນ ຣີວິວໃຫ້ທຸກຄົນເບິ່ງໂຮສເທວ. ຫຼາຍຄົນອາດຈະສົງໄສວ່າກົບໄປທ່ຽວໄປພັກຢູ່ໃສ ກິນຈັ່ງໃດ ລາຄາເທົ່າໃດ. ຄລິບນີ້ນີ້ມາຫວຽດນີ້ກົບຣີວິວລະອຽດເລີຍທຸກຄົນ. ຜູ້ໃດຢາກມາທ່ຽວມາແພນ ຢາກເຮັດຕາມກົບກໍໄດ້ ໄປພັກໂຮງແຮມກໍໄດ້ ຄືນລະ 20 ດອນ ຄືນລະ 700 ບາດ 800 ບາດ ມີເນາະ. ມາທ່ຽວ ຖືວ່າໂອເຄເລີຍ ລາຄາດີທຸກຄົນ. ທະເລກະງາມອີກ ອາຫານກະແຊບ ກະຖືກປາກ ກະຖືວ່າໂອເຄ ໂອເຄ ແບບປົກກະຕິໝ່ອງແຫຼ່ງທ່ອງທ່ຽວເນາະ ຕາມທະເລອີ່ຫຍັງມັນຕ້ອງແພງຫັ້ນນະທຸກຄົນ ແຕ່ວ່າຢູ່ຫວຽດນີ້ຖືວ່າລາຄາແບບໂອເຄ. ເອົ້າ ເຈີກັນໃໝ່ຄລິບໜ້າ. ລອງຊີມເລຫວຽດເບິ່ງ. ໂຮເທວນີ້ແບບຕິດໃນທັອບໂຮສເທວກົບເລີຍ ຕັ້ງແຕ່ໄປທ່ຽວມາ. ຄິດວ່າເລື່ອງສະອາດ ເລື່ອງຄັກ ເລື່ອງຖືກ ຄຸ້ມຄ່າ ເສຍເງິນໄປສ່ຳນີ້ຄຸ້ມຄ່າເລີຍ. ກໍມີຄົນນອນເນາະ ຢູ່ໃນ ເຮົາເຂົ້າໄປໂຮສເທວ ເຮົາກໍທີ່ພັກ ເຮົາກໍເກງໃຈເຂົາເຈົ້າ ເຂົາເຈົ້ານອນບາງຄົນ. ດຽວຊິໄປທະເລນະທຸກຄົນ. ເຈີກັນໃໝ່ຄລິບໜ້າເດີທຸກຄົນ. ບາຍບາຍ. ຝາກແດ່ເນາະ ໂຮສເທວນີ້ ໂຄສະນາໃຫ້ເລີຍຊະ ເພາະຖືກໃຈແຮງ. ລາຄາສ່ຳນີ້ ຂຶ້ນເງິນໃຫ້ທຸກຄົນເບິ່ງ ຖືກ ຫຼືວ່າແພງ ຫຼືວ່າຈັ່ງໃດ ລອງຄອມເມັນມາເບິ່ງທຸກຄົນ. ບາຍບາຍ ເຈີກັນຄລິບໜ້າ.